Ok, ningzak taktak a simi thil tlawmpal te vun zoh ta hna lai maw? AA ရဲ့ ပြောရေးဆိုခွင့်ရှိသူ ဦးခိုင်သုခက ပလက်ဝဒေသနဲ့ ပတ်သက်တဲ့ စွပ်စွဲချက်တွေကို ပြန်လည်ဖြေရှင်းခဲ့တာ ရှိပါတယ်။ AA အနေနဲ့ ပလက်ဝဒေသကို လုံခြုံရေးနဲ့ ပြန်လည်ထူထောင်ရေး လုပ်ဆောင်ပေးနေသလို စစ်သားအတင်းအဓမ္မ စုဆောင်းတာ မရှိဘူးလို့ ဦးခိုင်သုခက ဆိုပါတယ်။ တဆက်တည်းမှာပဲ ချင်းကာကွယ်ရေးတပ်ဖွဲ့ ၆ ဖွဲ့ စုစည်းထားတဲ့ ချင်းညီနောင်အဖွဲ့ကလည်း သွေးထိုးလှုံ့ဆော်မှုတွေကြောင့် ချင်းတော်လှန်ရေးအဖွဲ့တွေနဲ့ AA တို့ကြား ပူးပေါင်းဆောင်ရွက်မှုကို မထိခိုက်စေဖို့ သတိထားရမယ်လို့ ဇွန်လ ၈ ရက်ကပဲ ကြေညာချက် ထုတ်ပြန်ပါတယ်။ AA ဟာ မဟာမိတ်ကောင်း အိမ်နီးချင်းကောင်းဖြစ်ပြီးတော့ အာဏာရှင်ပြုတ်ကျရေးမှာ ဆက်လက်လက်တွဲသွားမှာဖြစ်တယ်လို့ ချင်းနဲ့ရခိုင်ကြား ချစ်ကြည်ရေးကို ပိုမိုခိုင်မာအောင် တည်ဆောက်သွားမယ်လို့လည်း ချင်းညီနောင်အဖွဲ့က ဆိုပါတယ်။ ချင်းညီနောင် Zeitluk ningzak dah si ti ahcun atu kan theih bantuk khan Chinland Council nih AA pawl, Yakhain pawl Paletwa hrawng an tawngcitnak a zual tuk caah kha bantukin rianṭuan ti hlah u tiah statement an chiah le cangka tein hika i Chin nginawng pawl nih statement an chiah ve. Cucu statement chuahmi cun zei dah si ti cun AA cu Kawl ralhrang a tumi le innpa chakthlang hawikom ṭha taktak an si ruangah hi hna kong he pehtlai in kan i ralrin ding a si. Kannih tu cu AA he ṭangṭi in kan i pehtlaihnak kan fehter chin lai, kan ṭhawnter chin lai ti zeitluk ningzak dah a si. Mah miphun le mah minung hmanh komh lo miphun dang bochan in raldoh le miphun dang bochan in Chinland luatnak ca rian ka ṭuan lai ti cu fiarkhut bak a si.